ว่าจุ๋ยเท่าตัวเยอะมันต้องเปลี่ยนอะไรแต่ก็ตัวปีกาปีนี้ส่งลูกเปลี่ยนอะไรเจ้าตัวเยอะเป็นมาได้เหมือนดาลีกา สาจงรอปลาไหลเดินสิเป็นลูกเจ้าเมียทุลุบาลเลยมาชดที่อ๋อบ้ามาทุลุทุลุไม่บาหูเราจะมาจีเจ้าเจ้าเอ๋ยเป็นมาได้เมียนาฮะแต่ก็ลูกพี่อันนี้เป็นลูกพี่อันที่มีเปลี่ยนอะไรตัวเอ๋ยไม่หนีเมียนาชูเนี่ยเชื่อตัวสันนี่มาตัวส่งนู้นเสียจามเอ๋ยสูเหตุจางหูตัวน่าปลาไหลด่าฮะทุลุทุลุไม่ใช่หรอก เฮ้ยเย่แม่บ้ายี่แม่เลยกูมาหน้าบ้าตัวพี่ถ้าตัวเลยที่ด่าลิซันาดูวิมินมีตากล้องน้องเลยเฮ้ยเฮ้ยชาเลยสิตัวเป็นสิรูตัวจุดตัวจังหวะเปล่าที่ชาเลยอ่ะบ้านนี้ดีพี่ตั้งมาเช็ดดูนี่เลยเนื้อสักกูเช่าตัวละสูรอ่ะกันกันไก่รู้จักมาจีเย่แม่จะช่วยเนี่ยจะที่ชาเลยน้องกูได้ตัวเนี่ยรู้จักมาจีก้า จู่ๆพ่อเนี่ยที่มาเป็นส่งนี่จะเข้ามาเมื่อไหร่เนี่ยเสียไปยาจีมาเยาว์นี่ละสุดอ่ะเจ้ากับเมื่อไหร่เนี่ยจุ่ยวิโรตคาร์เรจู่ๆทักเข้ามาเลยก็มาไม่มาจุ่มดีตัวเนี่ยตากรีวมาดูว่ารวยบิดจะเป็นเพื่อนมุกซุ่มมาเป็นคนมีชีว ตัวจุ่มีตากองอะไรอย่างเงี้ยตีโน่เล่มุกซูเลยแบบมาละมุกซูไม่เป็นตากองมุกซูจิ้งคุ้นชิจะโน่จิ้งคุ้นเชิงทาร์เรตตากองมันทำยังเป็นตากองมันลอยอยู่ท้องสันชิตีโน่ตามยังไงลูกจะโน่จิ้งคุ้นเนี่ยตากอง
ဘောင်ကတက္ကသိုလ်ကြီးရပြန်လာမှာပဲကိုလိုမီညာတော်တော်တိုးတက်လာမှာပဲနော်လီဆန်ဘာယာနဲ့ဒီထင်းနှမမနေမှာဘာလို့ညာရောက်ဟိုအမတ်ချုပ်ကြီးဂျိုတော်ဖွဲ့နဲ့လိုက်လာခဲ့တာမောင်တော်ရဲ့တက္ကသိုလ်ကြီးရပြန်လာတဲ့မောင်တော်ကိုတိတိဆန္ဒကိုတိုင်ပြစ်တဲ့အမဲဟင်းလေးကလက်လက်ဆက်ဆက်လေးနဲ့ပွဲတော်ဦးတည်စီခြင်းလို့တောက်အောင်လိုင်းနဲ့ဒီနေရာကိုရောက်လာတာပါမောင်မောင်ရေကဲဒီဆောင်စကားတွေရှိမနေတော့အမတ်ချုပ်ကြီးတို့အကျိုတော်ဖွဲ့ရှိတဲ့နေရာကိုအမြန်ဆုံးပြန်အဲ့ဒီမှာစောင့်ဟာမောင်တော်နေုံလေတိရစ္ဆာန်ကလိုက်ခိုင်းမယ်လေမောင်တော်အာမောင်တော်မောင်ရဲ့ခင်ဗျာတင်ပြီးအပြုရှင်သူတယောက်မှလည်းမတွေ့ပါဘူးနေရာမျိုးမှားလာကြလားမသိဘူးခင်ဗျာတော့ဘာမှမဟုတ်သေးဘူးအရှိတော်ရဲ့ဟောရီရီယန်ကြီးမှာတွေ့ဆုံကြမယ်လို့တေချာပြောဆိုထားကြတာမောင်တော်တယောက်ကလွဲပြီးတော့တုံးတယောက်မှရောက်မလာကြဘူးဆိုတော့ခရီးစကားကိုမေးလျော့သွားကြတာများလားနောင်တော်တို့ညီတော်တို့တတူရာဟိုတက္ကသိုလ်ပြည်မာကြီးမှာပညာသင်ကြားကြစဉ်တွေကမဟုတ်မမှန်သောစကားအကျိုးနည်းသောကိစ္စရက်တွေကိုနောင်တော်အနေနဲ့ဘယ်နှခါမှန်းပြောဆိုပြုမှုခဲ့ပြီလဲညီတော်နောင်တော်ဟာနှုတ်ထွက်စကားတစ်ခုကိုလည်းတည်မြဲအောင်လေးထားတဲ့သူပါဒီစကားတစ်ခုကိုလည်းအတက်တမြတံပိုးထားတယ်ဆိုတာညီတော်ဒီဆုံးမှာနောင်တော်တုတ္တတော်မမင်းသားရဲ့အကျင့်နဲ့တီကတိတ်ခါနဲ့တမာတိကိုသတိမေးလျော့သွားလို့စောစောကအများနဲ့ရောပြီးညီတော်ပြောမှရှိခဲ့တော့ခွင့်လွတ်ပါနော်ခွင့်လွတ်ပါတယ်ညီတော်နောင်တော်တို့ညီတော်တို့တူသွေးမတော်တာမဆက်ကြဘူးဒီတာပါမောက္ခဆရာမြတ်ကပညာဆုံးကုံလုံးအောင်သင်ကြားခဲ့ကြတယ်ပညာသင်ကြီးကိုယ်တွေပဲမလားညီတော်ရဲ့စုစကားကိုနောင်တော်ဘွေမထားပါဘူးလေအခုဒီနေရာမှာလဲနောင်တော်နဲ့ညီတော်နှစ်ဦးတည်းသာဆုံတွေ့နေကြတာမို့ပြီးမပြန်လမ်းမခွဲခင်မှာနောင်တော်အနေနဲ့အမစကားများပါလိုက်ချင်ပါရဲ့ညီတော်တက္ကသိုလ်ရဲ့ပညာကမ်းမှာတစကံနဲ့တင် जा ခဲ့ကြပြီမြဲဉာဏ်ပညာအမျော်မြင်ထက်မြက်လာတဲ့နောင်တော်တုတ္တသောမမင်းသားရဲ့အမှားစကားကိုနာကြားလို့စီအင့်ကြည့်ကြပါတခြားတော့မဟုတ်ပါဘူးညီတော်နောင်တော်တို့တွေဟာကုတိုင်းပြီကုထာနေပြီပြန်ရောက်ကြတဲ့အခါကနက်ကတန်ထီနှန်းကိုစံမြန်းကြရမယ်မင်းလောင်းတွေပဲမလားဒါကြောင့်တိုင်းပြည်အုပ်ချုပ်မင်းလုပ်တဲ့အခါမျိုးမှာမင်းကျင့်တရားဆယ်ပါးနဲ့ညီအုပ်ချုပ်ပါဥပုပ်တရင်တီလာကိုလည်းအပြတ်ဆောက်တည်ပါသူ့အသက်တချင်းကိုလည်းရှောင်ကျင်ပါကြီးရောကောင်းလာပါပြီနော်နောင်တော့ရဲ့အမှားစကားတွေကိုညီတော်လိုက်နာပြီးတော့ကျူစားပါမယ်ဆောက်တည်ဥပုပ်မပြတ်ချင်းတည်လေလောကီကောင်းကျိုးတွေလောကုတ္တရာကောင်းကျိုးတွေခံစားရရှိစေသူအသက်ကိုတတ်ချင်းမှရှောင်ကျင်ခြင်းတည်းလေမကောင်းမှုအကုသိုလ်တွေရဲ့တံပြန်ဆိုးကျိုးတွေရဲ့ဘေးရန်မှာကင်းဝေးပြီးတော့ဘေးရန်ခတ်သိမ်းအပေါင်းလေအေးငြိမ့်စေခြင်းညောနောင်တော့ရဲ့အမှားစကားတွေကိုမမေ့မလျော်သောတတိနဲ့အမြဲပဲမှတ်သားထားပါညောတုဒ္ဒသောမမင်းသားရဲ့အဆိုစကားတွေကိုကြားလိုက်ရတော့ထိတ်သာလေအာကုတုမှုကိုတော်တော်လေးကြောက်ရွံ့မိသွားရင်သူ့အသက်ကိုတတ်ချင်းရံပြူချင်းဟာလေ
กูอึดแต่กูจะพันเปลี่ยนพี่รอยันปิ้วแต่จ่าได้ญาติมารอนับพี่ตันเตียงเงยมาเลยทุกข์สิ้นเหตุบ้องสงเนี่ยเปลี่ยนพี่รอปี้ใส่จ่าได้ญาติมารอดิเนี่ยดิเชียนซาดิตู่แต่ตะชิงชังเชมารอเมตู่ตะตะนานีมามิตรตาเตียชื่อทาจินหากองจูเมงคลาอะป้องยาสิสิบาได้ญาติมารอ แต่ก็ดูปีจีมาปีนี้กงตันเองเจ้าสาวล้นหน้าเลยตุ๊ดตาโตมาเมินหน้ากันหรอยามปีนี้มีอมีปีส่งยงตามก็ตีละตมารีเตียนเนี่ยเลยกงลงจวยว่าปีส่งหน้าบ้าบีมาจุดจี้อ่ะจุดเราเพื่อนเนี่ยนี่บุรุษเจ้าพี่เสียชีวิตยาวละพอยก็ทิ้งทารีวเสียมีชาลุไล่ไล่เนี่ยยี่เบกูยาวละยาวเนี่ยละอ่ะรอจ้าบ้าบี พอดีก็ตุ๊ดตาโตมาเมื่อไหร่มาสักการีน่าเสียพี่โตมาสู้ลูกกันแล้วนะเว้ยน่าทำอย่างนี้จะน้อยกงตันเองเจ้าโซจิ้งอ่ะชิมอนทบนาพิวเว่ไม่ชอบจิ้งทุกเวทีสุดท้ายเก๋ยี่เดียวรู้ดูเลยคือสัจจะยาวมาสู้ป้ายานันตีพิวนี่มึงเองยาวแล้วมั้ง นั่นล่ะวะไอ้หน้าปัตตานกูพิเศษตุ๊ดตาโตมาเสียงมันจีพี้อาแต่ยี่พี้อาพี้อาก็สามยานเนี่ยภาษาอีตาตนาอีก็สามยานด้วยนี่ละกันจะเป็นเส้นหน่วยบุเส้นเด่นเป็นเส้นท้าพี่เจ้ามาพี้อาอากูรอมีแต่ยี่พี้เอาเชือกเมลล์นี่แหละไอ้หน้าปัตตานกูได้มาให้กองจูริกูเสียชูไปอยู่นั่นมั้งก็อากูรอมีเปียเดตดาวนี่กู จีเป็นสัตว์ทั้งสองในใจเลยปันดีดามาจีเนี่ยสิตุจีเมนูเอจูเตียนวุริยาเปลี่ยนเส้นทางมือเลยกูงาคุโรมิยาจัดที่ใจยาละเจ็ดที่มีลาบ้องเนี่ยพิสูจน์มาเลยกูมาลาบ้าพี่อามึงยินดีอาเสบ้านเองยี่แต่มีโอโฉเมลล์ยงตามมะกะยูน่าเตียเสียทั้งลงลาเลยอาเสียนตุดาโตมาเมนเปียเดตาวิมยาวกูซาเดตบุทั้งยาจับบุจันโนมิโรดิชิจังมาพี่อา นั่นแหละมาพี่ตายดีอาพี่เบียดอกกิสามยาดามกะป้าตายตาตนาอีกิสาวว่าไหวจ้ะป้ากูยี่อาพี่เป็นบุญยาจ้ะนั่นไม่รู้กันเลยยาดีวิเลยมองโนอันนั้นมาป้ามีพี่เจมูอันนี้สินิชินิจังมาพี่อะก็แล้วมันยังไงอ่ะเก๋ยี่ลากันตัวเป็นเส้นเว็บบุญยานั่นมหาสงฆ์จอมยันจับมาสุกุย บายานดีจีเน่ช่วยจังงาโอ้ในมีอาโซโอ้นายทั้งบ้าข้าจะวุ่นยันในใจเลยมิจิมีอาข้าจะเลี้ยงสิจอมพี่อางาโกรวาโอ้โบราณโอ้เบลล์โอ้คิดเสียเป็นเนื้อชาเก๋
西门欧洲爷爷偏偏给啥的？对面说上月你先叫，我过来没事也是出去的，干了还挺没出去的呢。为办讲究些伢些，晓得啥么？我没出去。妈老婆，彭六哥哥今年哪了？西门的阿姨啊，偏偏我奶奶也不急嘛，所以西门的阿姨干了这单二干的呢。 新门的阿姨，彭六哥哥，我一般钞票小点也没事噶，你谁给交嘛？呀，搞那玩意没出去。多少年嘞？不住钱的娃娃，阿大是直溜着的，见球员连人家面谁给了钱？阿没出去呢？我哥罗面。 小点么？对东南有没批把子的么？就去。马拉瓦新民庙，这老庙旮旯还挺么？就去哈。新民的阿姨，阿家不啦？那娃子就苗不比。新民的阿姨留安尼的，给啥娃娃？忙得面路。刚是今年就俺，我一般退休，小点多嘛，退休嘛。刚的说么？就去。 那那，老大没几个哦，但也比呀没木太阳嘛，比都没别人薄些没，他碰到干一个啥么样哦，一年了。妈老婆，前面那空爷爷的么样？十多斤打的不烂的，所以单边西门他那叫，大爷一家，别没单叫嘛。哎，但也比呀，偏偏都给啥人嘛？ 大爷，以前没么子那家伙，我过来是以前那西乡的。那么说，弟弟在哪哦？把里面小兵子也请来过。没啦，爸，忙皮阿姨，那么多里边嘛，他的没找着，对没过这第三第二里家，爸爷那得听那一嘛，以前说过龙那把的皮啊，都把到家。 将军爱推推，小点子也没事，将军爸。妈老婆呀，新民营的二个妹子没必要了，就先对个温柔对付呀。买这根秋千用的，啊，看苗，树票我也是，现在没太阳，见到苗子老给变成比比木，啥都当路，抓着木吧，爸。刚没下得卡，给。 不要说自己也得干，什么来也没有。不要说对付呀，请个加油兵，我哥罗面，这个呢你俩干三路，不要说上，就俺两个没面子面。不留面，就都也新民呀，没人了呀，不办也不让我们带他，就给看。 九六爷，新民爷，我也是打过，三十几来着。不如那看那女的，我怕了，这样也没劲。二啥子哟？不如江面那是啥？新疆什么？没劲。江六爷，被人明年去呀？啊，对不？这苦苦啊，不如一看女娃，这苦苦，谁给你们听呀？二啥子？ 没听见嘛？爸，不要乱对他了。爸，别别别，老家的那边些没说那个的，不如咱陆大兵们，让他对他，别跟着人呢。东哥，东哥大爷，把你送回去。啊，我的宝贝，我不爱骂你哟。 是老哥一路个家伙，一路的亲我都看不出来，过江过坡是我爷。哈哈哈哈哈！亚大哥，亚大哥，累呀，当有送礼说，哎，亚大哥，亚大哥累呀，当，亚大哥累呀，当。
我天天叫，我刚刚我一，我在这些一木洞啊，这个没啥子意思。下大个累呀，啊大啊！嗯，没有，快点快点快点嘛！开门耶！我刚刚那些一看到来没？那你都不要了，我空开啊，大个你几趟来回？ 我可把外白天的大太阳洗光了嘞！现在个，现在个累呀，大牛，啊，大，啊，我刚刚口干了，大牛不要管了话，好久好呗，困难啥子不要的，我们一直好好呗，一直好要不要忙，还开门，地位大点，大牛经常往这个光不要光了嘞，还开门。 开门耶！天要多好嘛！开门没有就夸要多麻烦，开门啊！在呀，天嘞，阿都没房子呢。你别哦，你别哦，我骗你嘞，我银光弄啥啦？高明，你晓得个？嗯，行，你嘛多啥嘞？哎嘞，我没你喜欢打招呼。哦，我嘞白啥啦嘞？我白啥不要啦嘞？我这个有点麻烦。 妈，打空你了，快点进来了呢！我讲一段你来听嘛，你要爱空他的，打的有几差吧？老子那边哦，你没家务了？嗯？家务家的，对面，我还没进来。哎，老先生，哦，俺这没有麻烦。哎，我给侬多快要多没？嗯，没有，我老爹我这个空气差的，没打的，我亏啥子高明？我们就靠哎，多快要多没？嗯，明明明天对吗？明明明天对吗？ 他们嘞，他们忙你也得干，谁来抓我来逼你的？哦，不要来插队，来插，嗯，抓我都养着，今天要陪你，陪妈当俺养妈喽。好大的，嗯，大叔来忙你也得干，哈，你是要抓，打下来不？哦，哎，哎，不打的，我下午的。哎哎哎，老，你健康了吗？皮肤的，你妈来嘛皮麻不？来开啥嘛，当啥嘛？ 要不咱们就赶紧去，先生是去了这个了。我等干了，没看见了。不露钱看没人干意思。这钱的卡嘛，没要东西，不接包的。那好了，老弟啊，先不看下东家的，我等们没东西就要进啊。 你这边啊，三万的最重要，你咋都买没毛皮啊？耶，应该碰面照，一张一张，一张都没少年摸，耍多你俩的去干嘛不呀？我没有急啊了，俺过了面过，讲也给啥都，小点子也行，慢了吧，皮啊。 这农牛肉耶，哎，那不大那个单比耶，不大多嘛，没信哈。别伢伢苗民，猴子把呢，别走用那么个。这农牛肉耶，啊，最一直的最辛苦吧，突然对面的吧，老皮啊，慢了吧？先慢慢耶，猴子把呢，把那个铺砖进来，是啊，地里站着把个，站着慢慢要心里讲嘛皮啊。慢慢弄，先等那没等那说，快点试试。 都比家里拉贵，慢了吧？那上班呢，啥卡没用，小垃圾叫，没得面皮叫，是谁他比较麻烦？哦，慢慢，那片嘞，俺过了面也写了嘛，不接钱没，好多人呀。慢了，干一干，你要自己干嘛？咱们那里，他不要我讲。 对，俺过了年，写了嘛，有消息了嘞，但他慢慢没，他等到别姓名，等我老，他家里小点子了。慢了吧，皮啊，只要地里等别姓名嘛，等我把来交嘛，皮啊，但俺他妈的。
过来呀，今朝嘛，虽没面意，民警的呀面貌工作人员，便为今个，今朝一那路，顺便记得，平平把月，虽然一今天出面，今朝那么，假如腊八的，多些把月，虽然一，出面工人，第二面个。 卡达破鱼，没有路走，只能唱。来上边边水路哇，水路。放一些，放一些。来上班啊，谁看没见没事情呀？水杯老太嘛，卡达破鱼，咱他妈妈没弄一点嘛，八多少钱？来，不如咱他妈妈没。 哪里来包？阿妹，阿妹，起来了，对了，没得人了，王哥。好，忙你也得干嘞。好，明天呢，下来吧，忙你呢。来，嘿，开门。阿达，你走。 你要提供在哪里？我七千人民币不来钱的，你有那个么边钱呢？好，忙你啊嘞！阿妈小办呢，对吧？开门去开门，拉门啦，去开门啦，开门去开门。我没钱的，没干的，没钱的。但是来忙你，我把不会笑多少？我了，我。哦，大路要么啦？阿妹他妈爸爸提供在光路啊，你，你要我这边比？ 哎呀，你讲，哎呀，你讲，我都不愿意讲，我比他呢，嗯，都不会让我爹的，亲奶奶嘛，阿妹他妈妈也不让我爸爸让我爹说，你爹在哪里哈？谁撇开阿妹，苗子太苦，爹看呢哈。苗子太得病，谁撇开阿妹？好的，你要我帮你比，帮你比，我都要。啊，帮你得干，马路，去没得个亚比的，对吗？ 没得啥子，路大呢，路路呗的，忙你，哎，这里，路大我哩，里边这里，我没人管着啥子，忙你先拿回来过。哦，没好搞，好搞，人家你出那边没？他嘛着，哎，路大我那点开那着，他嘛着，哎，路大不嘛下都压没嘞，哎，你那路里边不着点开也嘛啦。好，忙你这个嘞，我走大了背后没嘞，忙你那里开门那里，我那边啥子着。 都等着啥子人话嘛的，我对人也对着的。对着的，嗯，俺的路对，然后俺打的路对，不要过来啥子，忙你先办回来过。嗯，去不？嗯，去帮忙啊哈。你妈忙你也得干。嗯，开门表的路的，老三嘛，对嘛，三毛代表的，这不也看见路了？哎呀，提前些没他下路，没下没堵住了。 你别的，讲讲，等一会儿手机也冇不开门呀，手机也冇不。妈咪，妈咪。喂。Hello。我阿姨没收留你们女娃啦，叫谁啊？搞那的阿姨没收啊？ 他这叫没你们没完呢！听到没？你们哪把的？没事了，毛片呢？毛球不是还是你家的？你家的，你家的。你们哪把的？没事了，大家没一样的，家里的没酒店的，对面的，没啤酒店的。 为了谁家的个？爹呀，不不不，爹呀！哎，家的个？爹呀！
Kau zat jang jang tunggu tinggal ni ada le. Ku tu lo cecia mah ini cina makang ku ni lo tahu makang tu apa ya? Dah so ini le. Nenwin temaroh ini siapa? Siwa mibuhu, nak ni mana ni hobe? Mana apa apa ya? Ya dekak. Dekak. Ngaku romya, buat apa dia mekui? Mana apa apa ya? Jadi, ngaku romnya, kau lo telah yang tahilnya. Saya jiwa tuji lekannya. Joma jodi, suwe miam yang kuna tahu. Kau awang yang yang tersenyumnya. Nota lah itu. Ayah tak sih lekannya, ayah tak. Makuroi ayam itu ini, soalan tua si lembut ini tanya. Bagai ni aja tak? Nenek apa dia? Biu, okay. Atau apa? Song ni jadi cakap miao. Si mana dia? Ye ye, ame ni dia muda pijau mabe. Jodoh ni aja tak? Mami ya di sini ngaku loh. Hah? Sepi yo siwa. Di sana sama. Mami ketawa. Malam apa dia? Cuma kau yang tahu cara apa dia mau apa dia? Cuma makan mui. Siapa dia mau apa dia? โอ้โหเนี่ยผมยังต้องเจ็บอีกนะไม่รับว่าพี่อ่ะไอ้เด็กอ่ะมันเอาแต่ดูดาวเช็ดอยู่ท่าเลยดูดาวเฮียอะไรพี่เจ้าว่าพี่อ่ะโอ้โห
阿古罗没动，我被系统关闭了。你呀，阿古罗关了，你打电话给我，等我，是。 可以了，我错了，我这个东西，你让我出去，你怎么个明白的？他这个操嘛，要命！哈哈哈哈哈哈！ 下下来，下下来，哎，你在干嘛？下来，背着。好，兄弟完了，不要提这些呀，有男的追着搞了。我骗你们，我骗你们，男的搞呀，我骗你们，没得空了，他们，他们都在，他们都在，男的搞了。 好吧，俺们这里搞，好，亲戚们别在那，哎，俺高家那边皮皮，旁边皮皮，半仙没事的，就是要门板呐，哎呀，门板呐，我没必要考虑的多哈，家属会打呗，哎，也没得，叫你潘家的，哎，我，哦。 俺这明天高压，我不管。啊哈哈哈哈！啊哈哈哈！我把门关上。 高龙，是不是高龙娘子？啊，对，我们就是高龙娘子。那明天面对你，二娃，走走走走。立马压在这。 那这样，唐德公啊，高武都没死了来了。那位娘，兰姑恩师，
ညာရေးညတာတွာလာပြီလို့လည်းမြဖမ်းကြည့်လို့တဆိုင马吉又在呢，谁都没有啊！不是啊，江哥在马吉都，那过了天吧，我看咋回事？妈了，哎呀，那对对对，南面也也不，小点路也，看啥模样了，是吧？你怎么马吉？比都比大爷不老长眼睛呢？不愿意。那几个啊，我张军也是个开大工那个人嘛，等于比你比啥时候，啥都能做得到嘛。那还说人嘞，那面子交给家的嘛。妈了，咱老苗老也把人家的地基给转嘛，用这家伙搞的我。当真？妈了，哎，你爷娘，再牛逼大的，哎，你也爷娘了，不叫我娘么子啊？哦，蛮没诺耶，咱比这嘛，刘德友老呢，哪个人家是有小弟子啊？刘德友了，蛮没的，只对你们归他的家奴人，哪个人家的哥子，咱比有什么少少？归他的哥家奴们，哥阿们，你。呀，发生了吗？他妈没那制度移民的，哪个罗表了哪些的事？等我西门扫完手，我走。妈妈老，妈的呀，咱爷爷比啥娃娃嘛？爹地基地的事，等你欧洲迷路你的忙爹妈了，单位是两亩，别跟上的时候利率去查出来，没定着张忙爹。多少？那么多年呢？地给上我，我们把我，我们自己归来呗。地看到什么样子？那哪话别啊？我爱到电影院，啊，对明星比较嘛别啊。妈那也比我厉害，人那么多，怎么出家的罢了？谁闹些屁事呀？把面交给你吧。
တကူလုံးလဲခောက်ရထည့်ရအရင်နဲ့ပါလားဟာစစ်တူကြီးမင်းအသားစားရပါလားဟာလက်တွေရောဂုတ်ပြောအကုန်လိပွားပဲဒီလူသက်ကောင်ကိုမရရအောင်ဖမ်းမယ်ဒီအနီးနားတက်ဝဲမှာပဲရှိမယ်မရရအောင်ဖမ်းမယ်ကွာအမတ်ကြီးရုပ်ကြပြောတဲ့အတိုင်းဆိုရင်တော့ကျောက်တို့ဘာရနဲ့ဒီပြည်တွင်းမှာတစ်ချိန်တစ်ခါမှမဖြစ်ဘူးသေးတဲ့ရာဇဝမှုပဲဟာအဲ့ဒီတိုင်းသာဆိုရင်တော့ဒီလူသက်သမားတော်တော်လေးကိုအတင့်ရဲနေတာပဲအမတ်ချုပ်ကြီးပြောတာဟုတ်ပါတယ်ဒီလူသက်ကောင်ကဘလောက်ထိရဲတင်းလာတယ်လဲဆိုကျုပ်တို့ရဲ့အာရဏတိတိုင်းသူပြည်သားတွေဟာညအမောင်ရောက်တာလေအိမ်ထဲကအပြင်ကိုခြေတလမ်းမထွက်ရအောင်ကြောင်ကြုံတုံလုံးနေကြတယ်မချုပ်ကျုပ်မရှင်းတာတခုတော့ရှိလူတတ်မှုကတော့ဟုတ်ဒါပေမဲ့တေသူရဲ့အသားကိုစီးဖြတ်ဖဲ့ယူသွားသလိုမျိုးဖြစ်နေတာကတော့ဟိုတလိษံတကောင်ကောင်ဒါမှမဟုတ်သားစားကျူးတဲ့ရက်ခနွယ်ဘွားဘလူးတကောင်ကောင်ကဟိုဖက်ယူစားသုံးသွားတာမဖြစ်နိုင်ဘူးလားအစားတော့ကျွန်တော်မျိုးတို့လည်းအဲ့ဒီလိုပဲထင်မြင်ယူစားရတာပါဒါပေမဲ့တမြင်နေညကတွေ့ကြုံလိုက်ရတဲ့ရာသွေးအခင်အရာဆိုရင်လူတက်ကောင်ကတေသူရဲ့အသားလိုဓာတ်ထက်တဲ့လီးယူနေတာကိုကျွန်တော်မျိုးတို့မျက်ဝါးထင်ပြီးတွေ့မြင်လိုက်ရကြောင်းမှအမှတ်ချုပ်တယ်ဘာပဲဖြစ်ဖြစ်ဒီလူတက်ပြီးအသာလှီးဖြတ်နေတဲ့ရာဇော့ကောင်တော်ဒီတိုင်းကြကြဆက်ချလို့မဖြစ်ဘူးအဲ့တော့ကျုပ်ကိုယ်တိုင်ပဲဒီလူတက်ကောင်ရာဇော့သားကိုအမြန်ဆုံးဟောထုတ်ဖန်းစီမှာဖြစ်ပြီးတော့ယတကယတကကာလဟတ်တိမချုပ်ကြီးပြန်ရောက်လာမောင်မေကဘာကိုကြောက်ရွံ့တုန်လှုပ်နေတာလဲ။မှန်လားပါဖေဟာ။ကျွန်တော်မျိုးကြီးကလူ့အသက်အရှိဘင်းမြက်ကပွဲတော်တင်နေတဲ့ဒီကိစ္စကတနေ့လေးတစ်ချိန်တော်ရရတာက။မောင်မေဟာငါကိုယ်တော်ရဲ့အဖမမျက်ခါစားနေပြီ။ငါကိုယ်တော်တပါလုံးရှိနေပါလိမ့်မယ်။ဘာကိုကြောက်ရွံ့ပြီးတော့တွေးပြနေရလဲ။မောင်မေရတကငါကိုယ်တော်ပွဲတော်တင်နေကြလူသားဟင်းလျာကိုတနတ်မလက်စေပဲစီမံမျက်စီမပြီမှန်လားပါဗျာလူသားဟင်းလျာမှာပွဲတော်မဆက်တာနိုင်ဘူးဆိုရင်တော့ဟိုကျွန်တော်တို့ရက်တကလူသားဟင်းလျာကိုမဖြစ်ဖြစ်တဲ့နည်းနဲ့စီမံပြီးပါအောင်ဗျာစီမံပြီးပါအောင်ဗျာမမေဘသူ့ကိုမှတွေးတော်ပြီးကြောက်နေစရာမလိုဘူးကျန်တိုင်းဘာမှတွေးမနေရက်တကငါကိုတော်လူသားနဲ့ပွဲတော်တည်ချင်လာပြီမှန်လားပါဗျာညာလူကြီးကတော့ဟိုခုခံနေတော့မွတီမရှိသေးတယ်။ဒီညာတော့ကွာမင်းအပားရီလေခွေစားပြရမရှိအောင်ငါချက်ပြပြနေ။ဟဲ့ညာတော့မပြေပါရဲ့။ဘာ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 ။ညာတော့ဟဲ့ညာတော့ဟဲ့ညာတော့မမပြောလားမင်းဘယ်လိုလဲပြောလဲမင်းမပြောလဲအခုသိရမှာပေါ့ကွာရက်တကစရောကြီးမောင်မင်းကိုဇေခိုင်းတာဘသူမှန်တိုင်းထွက်ဆိုပြောမပြောနေတာမဟုတ်လားလိန်ညာပြီးပြောဖို့မချိုးစားနဲ့တော့ရတကဘယ်သူခိုင်းတယ်လဲဒီမနှုတ်သားလူသားတွေကိုလဲမောင်မင်းကဘာကြောက်ရှိယူတာပြောလေချစ်တော်မျိုးကြီးသူများခိုင်းစီလို့လောရောအမကျုပ်ကြီးပြားမှန်မှန်ပြောတာမှန်မှန်မပြောရင်ဇက်ပြောက်သွားမယ်မအမတိုင်းချစ်ဆိုပါပဲခင်ဗျာပြင်းတိပြိပွဲတော်တင်နိုင်ရဲ့အတွက်မနှုတ်တာလူသားမျိုးကိုလိုက်လံတတ်ဖြတ်ပြီးတော့သူတို့ရဲ့အသားမျိုး
够见一片表，一两片，什么不要把这对呀？有良心，不依命呀！第一个是阿龙，前面一个呀，开的路，让我怎么办呀？阿哥，毛面脱手了，慢慢慢我。别么这面也洗着毛骨尊命，这是第二嘛。你家吗？阿姑罗跑跑过来，阿姑罗爱下鸡娃嘛，所以呢，吃大，没有阿舅妈皮薄的身上，没有大叔的路刀，啥也没你能压了我，皮薄皮，皮呀皮呀，没你。我叫我们打他，不龙马天没打的，将军阿姨把拉皮啊，没弄到路打乌马，阿哥瑞瑞路黑里阿别东上巴的说的，毛皮阿爷弄搞我看的是搞，那么多，哪能生在家里阿的亲妈？阿们的毛皮阿爷，那么多，那么多血烟都落在我们的看上阿爸皮皮啊。那么多看咋了吧，妹妹啊？妈了吧？爷爷今朝没有你呢，第一爷我，前面你没事啊，对吧？晓得。单单一弟弟没你的缘故，家路嘛不多，我是要干那苦皮的。单独的他的，没得谁得看亲嘛。前面你你呢？前面刘大杀进我，上不得。马老板是没娘，但你我就没老不到你的嘛。但你比咱娘也一个，我他妈半生里上月也是面目，前面面奶奶没弄到刘大杀了，送人送，大妈没好人。带你个双眼巴里没皮啊！我老晓得那些了，刘大美姐，我就是不偷看他，我老大刘大爷也大。但比我穷没老年嘞，俺老不认得爸，没送老奶奶嘞。这些难过比人家的不怕，好啥？干了还挣不钱？俺哥老看不你的骨碌些嘛？没事呀，这树皮的，等路没瞧你，把狗尼姆这口妈妈变来闹了。妈妈来听，没事呀，说了，谁家路也见我的，这边个也爱你些，人杰人马了，端端手马边，偷偷呗，单独比他也说了个嘞，加上明年的，大的米都不会骗你。哎，你带路比大的哟，这路么修一下的，没事呀个，给用点些差的。带路比大的就前面，接修那个砖，也够了了，带砖标价些，提拔了呀。先明年呢，带比我接的深呀，弄到刘大杀了我算了，刘大杀了我接的深。不留个屁屁，这苦苦苦的，俺们那个送了他们琵琶的呀。大家我第一个先面积你呢，钱有余，生了我呀。门头大路大是了，那么多人呢，阿谁没住外面？谁住大里吧，皮啊，谁住大里吧？
妈妈，我妈妈，我妈妈，张妈妈来着，张妈妈来着，张妈妈。哎，来来来，走，还没进。啊，鬼大哥嘞，我嘛留在他妈爷大哥没眼里，多抓点嘛太难用，咱张哥多抓点，你瞅你的，放对对对对。这条路被后半辈扶持啊，留在大哥，接大哥，开心啦，开心。这每个人嘛，把伢子心留嘞，好点嘛。这个真是的，每个人可能困难比人家大。这个不行嘞，留在他妈爷大哥，俺都地摊比人偏差不多，俺都黑摊嘛。追剿啊嘛，我好的好的，黑仔，追剿，追剿呗，滚！哎，哎呦，别没得没呀，刘大哦，眼里啊别抠门说啥都进来，没啥呀，也没奶奶老昂别牛呢，单比个让送花看呀，好啥？妈老爸的呀，单比人呢，功德够了，包了你东家西嘛。家底个呀嘞，一直忍着个，俺们就叫嘛黑呀。慢啊吧，把那的变现这么大名哈，刘大哥真那么来啥都能见着，单独比他帮助个，几两啥啥，照样都弄得明白嘞黑呀。第一桩着，单位现在看起，啥他也没等了了着，天也难了我送花雨，多也嘛可能多叫我嘞，这忍着个家底米也白黑呀。慢啊吧，老弟啊。咱那样的德林斯干哈？那么老爷子呢嘛？那只要没看咱那样话的毛病啊！刘大哥，下大雪孔明啥道歉啊？不打啥主意，下卡不留的，谁在那玩毛病啊？这么着没有，咱的一转眼的，一年年白来的，到底哪方面啊？别没得面子了。这个都比嘛毛罗那个都，别伢店家开的那么高，你也不嘛，老爷不认路，但要是你膝盖不下来，别么咱们也，得人手加来给那个，毛罗那生意刚偏不行，你若别么咱们啊，毛罗马家给的，是干的。阿里没他给留的，阿古路偏苏苗嘛，没留多少朋友。阿古全家嘛，忙碌来帮忙带朋友，请老家多给朋友。你若别没得命啊，玻璃打碎了留刀，孔明说啥东西来？玻璃打打碎了。我话苏苗呢，白钱只要买买牛肉，地方都不买。我的天！你打他两下，你就他别老留面子啊！我女朋友叫来，我们老大留下来哈，那也杀掉我！你他妈苦干人家死人的水，啥子样子？我滚！站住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 ！
်ဟုတ်ချေလို့အများဆုံးချက်စေမှန်လားပါဗျာလက်ဆက်လာတဲ့လူသားကိုနူးအောင်ချက်ပြုတ်အလင်းလုံးကိုအကေချုပ်ထိုးအမျိုးမျိုးကိုလည်းအစင်းသိပြအောင်စီမံထားပါမယ်ဗျာအချိန်တိတ်ဆွဲမနေနဲ့တော့ရတယ်လူသားရတော့မြည်ကျင်လာပြီ။ရန်စုံစီစီဆောင်ရွက်ပြီတော့တက်ပြီးတော့မဲမှာသာတည်းသားတွေကြီးဖြတ်ပြီးတော့ခွန်ပေါ်တင်ထားလိုက်မှန်ပါဗျာဟိုဒီအရင်လေးတွေသင်ပြီးသွားကြလို့ပြင်ကျွန်တော်တို့ကြီးဖြည်းဖြည်းလိုက်ပါဦးဒီကလေးကတော့မကြက်သေးဘူးလားကြက်ပါပြီဗျာပို့ပြီးကြည့်ကြည့်ကလေးကြောက်အောင်ပြီးတော့ဒီဖြတ်ပြီးလိုပါဖွဲအတင်းဟောဒါရတဲ့ဂျာတော့သတ်ထုတ်ထွေးလို့လားမဟုတ်ပါဗျာဒီတည်ကြားရကျုပ်ကြီးစာမို့တော့မစင်းရတဲ့တို့ရောက်ပါလိမ့်မယ်ဗျာဒါပြီးကြတာဂျာတာနဲ့သတ်ထုတ်လို့ဗျာအဲ့ဒါမဲ့လူသားတာဘာလဲဟိုးတဲ့တဲ့ဘာစင်းစင်းတာပါဗျာချစ်ပြကိုရောက်ပြီတော့ဘာโดโดโดမင်းပြမတဲ့ရွှေနန်းရှင်ကြောင့်ကျုပ်တို့ရဲ့ခေါင်ဖရားလေးသန္တာဒေဝီမလွန်ဖရားတို့လည်းကြုံရသေလူမတဝေဒနာတို့လည်းခံစားနေရမြင်ရတော့ကျုပ်တို့ရဲ့မစုရပါဘူးအမတ်ချုပ်ကြီးရဲ့ထိတ်ထားလေးခံစားနေရတဲ့ဝေဒနာကြီးမစုရတဲ့လူရွှေနန်းတော်ကနေပြီးတော့ဆွန့်ခွာသွားပြီးမနှုတ်သားလူသားအသားကိုမှဆွဲဆွဲမဲမဲစားသုံးခဲ့လို့ပောရိတာရဘွဲ့အမျိုးခံယူခဲ့တဲ့ကျုပ်တို့ရဲ့ဘာယန်ဒီပြည့်ရှင်မင်းပြမတက်အတွက်ကတက်ပညာအကုန်လုံးပြည့်စုံပါလေရဲ့အသိပညာအစဉ္ညာတုံတရားနဲပါလွန်းလာကြောက်ဒါကြောင့်မို့လို့သူ့ရဲ့ကံကြမ္မာကိုပဲရုံးမယ်ခွဲရတော့မှာပေါ့လေဟုတ်ပါအမတ်ချုပ်ကြီးရဲ့ဟုတ်ပါဟုတ်ပါအခေါင်ထုတ်ပြားကကြမ္မာငင်တော့ကျုပ်တို့မှလည်းဘဝင်မချမ်းမြေ့ရအောင်ပေါ့ဗျာမချမ်းမြေ့တာလည်းမချမ်းမြေ့တာပေါ့ဗျာခုချိန်မှာဘာယာနေတိပြည်သူပြည်သားတို့ရဲ့အရေးကိုအမတ်ချုပ်ကြီးနဲ့ကျုပ်တို့ကတောင်ဝင်ယူဆောင်ရွက်နေကြရတာဆိုတော့တခြားတိုင်းပြည်တွေကကြည့်ရင်ကျုပ်တို့တိုင်းပြည်မှာအရှင်မဲ့နေတယ်လို့ဖြစ်နေပြန်လစ်လပ်နေတဲ့မင်းအကြီးရဲ့နေရာမှာဖုံးတပါရှိတဲ့မင်းတပါကိုနန်းတင်ဖို့စဉ်းစားရတာများမရှိဘူးလားမချုပ်ကြီးအမတ်ကြီးပြောစကားနဲ့ပတ်သက်ပြီးကျုပ်မှစဉ်းစားထားချက်မျှော်လင့်နေတာရှိတယ်ဘာများတော့မတ်ချုပ်ကြီးဒီလိုကအမတ်ကြီးရုတ်တာ
ပုရုဇဉ်လူသားတွေဆိုတာကအမှားနဲ့မကြုံဘူးတဲ့လူမရှိကြပါဘူးအမှားကိုမြင်ရင်အမှန်ကိုပြင်တတ်ကြပါတယ်ကျုပ်တို့ရဲ့ဗာရန်တီပြည့်ရှင်ဗျမတက်မင်းအတွက်ကတော့ရှေးဘဝကအတိတ်ကအကြောင်းကြောင့်မသိခြင်းဆိုရဲမောဟတရားတွေဖုံးလွှမ်းပြီးအမှားတွေနဲ့နေနေရရှာတာပါအဲ့ဒီလိုအမှားကိုအမှားမှန်သိလာတဲ့ဒီနေ့မှာဖြစ်ပြီးခဲ့တာတွေအားလုံးကိုသင်ခန်းစာယူပြီးအနာဂတ်တိုင်းသူပြည်သားတွေအတွက်တိုင်းသူပြည်သားတွေအားကိုးရလောက်မယ်မင်းဧကရစ်တပါဖြစ်လာနိုင်ဖို့အတွက်ကိုကျုပ်တို့ခင်ဗျားတို့ကဝန်းရံရအောင်မယ်လို့ညှော်လင့်နေမိတာပဲဗျာအင်းတန်းရော်တို့ကဖြစ်လာကြမယ်ဆိုတော့အကောင်းဆုံးပဲမို့အမှတ်ချုပ်ကြည့်တကယ်အကြခင်လူသားရလာခွင်မွားရှင်မိမွေတာလိုက်ဒီလေဖို့ဟဲ့တိတ်ပဲရတာကမရဘူးဘုရာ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 းဒီလေလူသားကိုစားမှာဖြစ်တယ်။စီလာပါဦး။ခင်မင်းမြတ်ဟိုကျွန်တော်ပြောယူနောက်နေတာကကြည်စားနေတာပါဗျာ။အလိုမလိုပါနဲ့ဗျာ။ကျွန်တော်မျိုးကြီးချောင်းလို့ပါဗျာ။တဏှာရတကောင်ရေနမရောကလျာဖြစ်ဦးမယ်ဘုံတို့ရဲ့နန်းစက်ရင်ဒီလိုရှိနေအိန္ဒပတ္တနဂိုတန်းပြီဘုံတို့ရဲ့နန်းစက်ရင်ပေါ်ထွန်းလာတယ်နမရောမူကြီးမောင်မောင်ရဲ့မျိုးဆက်ကလေးဟာရမားရွှေတဲ့မဟုတ်ဘူးလို့ထားနေပြီဆိုတာသိလိုက်ရတဲ့အချိန်မှာမြမတော်ရဲ့ရှင်လေးမှာခါနေမှမဖြစ်တဲ့ဝန်သားကြီးမျိုးအတိုင်းမသိအောင်ဖြစ်ရပါတယ်ခင်ဗျာဒါပေမဲ့
မမေတော်လူရဲ့ရှင်သွေးယတနာနဲ့ပတ်သက်ပြီးဘုံတော်ရဲ့ဝမ်းသာခြင်းမှုဟာမြေပါနေသလားလို့ခင်ဗျာမနှုတ်တတ်တာလူဘဝစရာခဲလူကြီးလူအဲ့ဒီလိုရာခဲလာတဲ့လူဘဝကိုမောင်တော်တို့နဲ့အကြောင်းတိုက်ဆိုင်ရေဆက်ဆုံကိုရောက်လာတယ်ဒီရင်ကိုလေးကိုမောင်တော်အနေနဲ့မချေပြေပြည့်စုံစရာရှိတယ်ဒါဝင်လေဒါဝင်ရဲ့ဘာဖြစ်လို့ပါလဲမောင်ဖေကောင်းတော့ကြည့်ရတာနမေတော်တို့ရဲ့ရှင်တွေရတနာလေးအတွက်စိတ်မကြည်အေးစရာဘာအကြောင်းနဲ့ရှိနေလို့ပါလဲမောင်ဖေမောင်တော်ပြောမှနမေတော်သိရမှာမို့နမေတော်နားရှင်းအောင်နှုတ်တော်ကသိရပါဦးမောင်ဖေကိစ္စများများဤလူပါအသက်တရားမနေရမှုတရားကြုံအားစုမောင်တော်ဟာတုတ္တတော်မမင်းရဲ့လို့တန်းပြီးအုပ်ချုပ်မင်းလုပ်ရတဲ့အချိန်ကာလမှာတန်ဝေကတရားတွေနဲ့စားရစားမင်းရဲ့စာပြူလာတယ်ဒါကြောင့်စိတ်ရဲ့အင်းရင်းဒုက္ခရဲ့ကင်းဝေးရာအင်းရင်းရာတစ်ခုမြန်မာနိုင်ငံဓမ္မရဘုံသားကြီးအခင်းသွားခြင်းလည်းဆိုလဲချစ်ဆက်သွားပါလေဒီတော့ဟာပေါရိတာရကျက်စားတဲ့တော်လို့ကြားရဲဗျဘလို့ပြောနေကြီးစီလာတယ်ဘလို့ပြောနေကြီးစီလာတယ်ပေါရိတာလာပေါရိတာလာဆိုတာမွေးလာကင်းလာဒါမမွေးချာလာချာလာဟင်အဲ့ဒါကိုပြောတာမဟုတ်ဘူးဘုံသားကြီးရဲ့ပေါရိတာရဆိုတာလူသားစားကိုပြောတာဘလို့ပြောနေကြီးစီလာအေးယုတ်တိမရှိတာတွေမပြောနေကြီးစီပါတော့ကွာဟင်ပေါ်ရီတာလာကြီးလဲမောင်မင်းတို့ရှိနေတာပဲငါအကင်းတွားချင်လာပြီဟင်မောင်မင်းတို့တရားစောင့်နေတော့ငါတွားနေကြီးစီလဲမငါတွားနေကြီးစီလဲတော့မငါမရတော့ကွာမရတော့ये ये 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 အရှိမရောက်လာအသိဟာငါရစားပဲဘာလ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 ဲဘာああ。ああ。ああ。
ရှောင်းရှောင်းစူးတဲ့တန်ရဟာဝိရဏတော်တော်ပြည့်တန်တာပဲကြိုက်ကြလူတော်ရှာဖွေစားတော့ဖို့အတွက်အတော့ခက်တုန်နေပြီဒီလိုအဘတော်ပါမယ်ဟုတ်ပြီငါတိုင်ရတတ်တာပျောက်ခြင်းမှုအတွက်ဒီပညာမျိုးစောင့်ရှောက်နေတဲ့ရုပ်ကစုံနဲ့ကိုတော့ငါတိုင်ရတော့ပါမယ်ငါတိုင်ရတော့ဟုတ်ပြီဟာပညာမျိုးစောင့်ရှောက်တော့အသိရုပ်ကစုံနဲ့ကျွန်တော်ပါဥပဝေဒနာခံစားနေရသောတန်ရာအမြန်ဆုံးတက်တာပျောက်ခြင်းအောင်ဂုဏီမစားပေးပါအသိရောက်သောအကယ်၍များကျွန်တော်ရဲ့ခံစားနေရတဲ့တန်ရာအမြန်ဆုံးပျောက်ခြင်းခဲ့ပါလေကျွန်တော်အသိဟာအထူးပဲကျေးဇူးဆက်ပါမယ်အသိရောက်သောနာちょっと待って。ただ病気になる。あ、そうや。お兄は、で、ディープ娘に騒ねん、ゆくぞなこ。大変来るさ。がちょこてや。ただ病気になるべ。ディープ娘を騒しゃと。အသိရုပ်ကစုံနဲ့ကျွန်တော်ရဲ့ချောက်ကတရားကိုအချိန်တော်တော်တွင်မှတက်တာပျောက်ခင်းအောင်ကူညီပေးတဲ့အတွက်ကျေးဇူးအထူးပဲတင်ပါတယ်အသိရုပ်ကစုံဒီကြောင့်အသိရဲ့ကျေးဇူးကိုဆက်တဲ့အနေနဲ့တာမန်ကျေးဇူးဆက်ခြင်းမျိုးနဲ့ကျွန်တော်မဆက်လို့ပါဒီအတွက်ကြောင့်ကြီးကျယ်မြင့်မြတ်လာတဲ့ခုနှစ်ပြည်တော်မင်းအပေါင်းတို့ရဲ့သွေးနဲ့ရစ်ပူဇော်တမှုပြုပါမယ်လို့ကျွန်တော်ကတိပေးပါတယ်ပညာမင်းဆောက်အသိရုပ်ကစိုကျုပ်တော်မဲ့လန်ခီးမှာအဖက်အတွက်ကြောင့်ရှေ့ကနေပိတ်ပင်တားဆီးနေရတယ်အတင်ဘလူပေါ်လိတာလားအတင်လူသားအတင်ဒီကရှေ့ခင်ဘဝဘလူမျိုးနဲ့ဖြစ်ခဲ့ပြီလေကျွန်ုပ်နဲ့အတင်ဒီကလွန်ရင်းဒီတော့မိတ်ဆွေများပင်ဖြစ်ခဲ့ပြီလေအခုလာရောက်ရတာလဲတင်းရဲ့အခက်ခဲတွေကိုကူညီခြင်းလို့ပဲဒါနဲ့တင်ဘယ်ခီးကိုသွားမလို့ပါလေကျွန်ုပ်ရဲ့ခြေတော်ကိုရှာငုတ်ချုံအစုခံရစေ။ပညာမင်းစောင့်နှက်ခဲ့ပြီပြီ။ကျွန်တော်ရဲ့ထင်တယ်။ဒါကြောင့်ကျွန်ုပ်ကလည်းပညာမင်းစောင့်နှက်ကိုခုနှစ်ပြည်တော်မင်းပေါင်းတို့ရဲ့သွေးနဲ့ရစ်ပူစော်ပါမယ်။အဲဒါကြောင့်ခုနှစ်ပြည်တော်မင်းပေါင်းတို့ကိုဖန်စီရမရေအတွက်ကျွန်ုပ်ကိုဆွေပြီးကိုညီပေးစေခြင်းပါလေကျွန်ုပ်မှလည်းဘလူးတနေပြည့်ရှင်မင်းအတွက်ဆောင်ရွက်เสียကိစ္စလေးတွေရှိနေသေးတော့အဲ့ဒီလောက်ထိတော့မကူညီနိုင်ဘူးအဆွေခင်မွန်ဒါပေမဲ့တင့်ရဲ့အခက်ခဲကိုကူညီနိုင်ဖို့အတွက်ဗဒလက္ခဏမန္တန်ကိုတင် जा ပေးလိုက်နဲ့ဗဒလက္ခဏမန္တန်
ऐडी बड़ा लगना उन्हें पीड़ा में बांधो वो पैसे यामी ये ड्रेस लो अच्छा कुत्ते ऐडी मैंने तेरी दांव बहुत शालो अच्छा बन बेड़ा मावा तीन शाम प्यार प्यार ये नो तीन स्वामी का हा ले ले लो म्यामी सेम्बियो ये गए तो खोंगा बला चीमा लावा ले में इधर सोले चनो ब्लू दूधे दामगा ब्लू यारों चीवे ते ओ कुंजी पे दो पे बेले में तेन लुडा काम है सु चनो को मेरी बड़ा लखना मन है सोते ยามเมื่อนามาเทียจ้าจนูนาโลยောက်ลายาတော့အကြောင်းလေးလို့ရှောက်ထားသားမအောင်အတင်ရုပ်စိုးနိုင်မယ်မှန်တော့ကျွန်တော်ရုပ်စိုးတင်ရှောက်ရမှာဖြင့်ဘာရနေတီတီမတီသူများကိုသတ်စာ၍တိုင်းပြည်မှာနှင်ထုတ်ခံရသောလူသားစာပေါ်ရီသာရရှားထုတ်မြောက်စူးချင်းခံရပြီးသူ့အလိုလျောက်ပျောက်ကင်းသွားပါတယ်ကျွန်တော်ရုပ်စိုးကြောင့်ပျောက်ကင်းတဲ့ထင်ပြီး ခေါနဘီတော်တော့မင်းတို့ရဲ့လဲချောင်းကွေးဖြင့်ရစ်ပူဇော်ဖို့စီစဉ်နေပါတယ်ဖရာဒီရဲမှာကျွန်တော်ရဲ့တိုက်တွန်းခိုင်းဆိုချက်မပါရာကြောင့်တော့မှအမှုပွေပြီးဖောကတွေဝင်နေရပါတယ်အရှင်သာကြားမင်းတလွဲယူစလမ်းမကြရင်တော့အခုလိုအဖြစ်ဆိုးမျိုးတွေနဲ့ကြုံတတ်ကြတာပဲမှန်ပါအဲ့ဒါဟာကြောင့်မသေးစိတ်မသေးတိုက်ပဲအသက်သေးကြရမယ် คนบีรองเมนโนเยอัตตะโกแก่มาพี่ลูดาซาปอริตาระโกนี่นี้เป้ดอมบาอศีตะจาเมดีเคสอูเผชิญไปโกจนุ่ถันบายောက်ลาดาโกลูอตวนเปี่ยวบีบลูไส้ป่องนี่แห่แค่ถันจันตันซูต้วหละเดลูดาซาปอริตาระบะระลักษณะมันนาซวาอากูป่ายซูดาระจองงาตะจาแลนี่นี้เป้โกเอมตันแค้เยหละเดอะยุโกซู ลูดาซาปอริตาระกูเนเน่နိုင်แม่นีลาป่ายซูနိုင်นี่ดูมีดูชื่อมะเลยโซราอศีตะจาเมติชื่อเดซูยิงဖြင့်จนุยุกโซอานีลาเมียญจาปิตนาโรบูกาอศีตะจาเมดีอศีโกเผชิญနိုင်ดูโซยิงတော့เมนะกะเมนูเยทุกข์กาลูอะป้องโลเยโกกวยาผิดတော်มูนี่တော့ไอ้นะปัตตะนโกဖြစ်ရှင် มหาทุฏฐะก็มาเมเตียะเล่นๆเนี่ยซုံးมาดิติสสาจูเนี่ยฉีหนองไล่มั้ยဆိုရင်လူသားစာပေါ်ရိတာရရဲ့လက်အတွင်းကရစ်တပင်အစီရင်ခံရမယ်ခொနှစ်ပြီးတော့မင်းတို့ရဲ့အသက်ပေးလဲလွတ်ကင်းသွားမယ်အပြင်အသားစားကျူးတဲ့မနုဿဘလူပေါ်ရိတာရလဲကျွတ်တန်းစီရင်ကိုဝင်သွားနိုင်တယ်အသိယုတ်ကဆို လူအသားကိုခုံခုံမင်းမင်းစားတော့နေပြီလူစိတ်ပြောက်နေတဲ့အသင်ကဟာဒီပင်ရောင်မင်းကိုစောင့်နေတဲ့ငါရုပ်ကစိုးနဲ့မင်းကိုခေါနပီတော်သောမင်းတို့ရဲ့လဲချောင်းသွင်းတဲ့ရစ်ပူစွာဖို့ရည်ရထားတာပြင်းပြစုံနေများထင်နေပြီလားအသင်လူသားစာပေါ်ရီတာရာကျုပ်ရဲ့တန်ရာကိုတက်တော်ပျောက်ခင်းအောင်ကူညီမဆပ်ပေးရဲ့ တဲ့ရဲ့ဂျေဇူးတွေကိုနေပြည်တော်မင်းအပေါင်းတို့ရဲ့သွေးနဲ့ရစ်ပူဇော်လို့မှအပြည့်ပြည့်စုံနေလို့ဆိုလို့ဟတ်တာကိုပြောပါကျုပ်ပေါ်ရီတာရာကြံစောင်းရင်ဘာမစိုးအောင်မြင်စေရပါ့မယ်ကောင်းပြီလေဒါဟာဆိုရင်ဖြင့်ငါရဲ့လိုအင်ဆန္ဒကိုပြောပြရတာပေါ့ဘုံကံပညာဂုံရဲ့ပြပြနဲ့ပြည့်စုံတဲ့အိမ်ဓာပဒနဂိုတိရှင် มหาตุฏฐะต้อมมามีเอ้ยกล้วยมาปาเลยเนี่ยเตยยะยิปูซอจีโกปี้เปี้ยซอบิโลงาลักกันได้มูลูลาซาปอริปาตะยอกโซมหาตุฏฐะต้อมมามีซอจุ่งเนี่ยปัญญาตินอสุยขึ้นมูนี่ผิดนะเจ้าอาจารย์มีเนี่ยต้วยเนี่ยอ๋อยิปูผิดนะอะตินยอกโซไม่อยากบ่ปอริตารา
ไม่อยากรู้ลูกตาซาปอริตาระมหาตุฏฐะต้อมมาเมียกล้วยเนี่ยเยปูซอเป้มางาเจ๋ไล่มั้ยเฮ้ยเอตาจอกมะเน่พ่อมะเน่เยโชเมงลาซินเย็บบะมั้ยมหาตุฏฐะต้อมมาเมงโหงาปิญญองเปียงออยอกขอซาเน่พี่รอลูกตาซาปอริตาก็มีดีแม่พันเน่ อาตุฏฐะต้อมมาดีดลาปิ๊บโชกันดีญะกระเดะอ่ะจูตินตั้วยอกส่องซ้ายพี่แล้วท่านซีพอซะก้าวนี่เด้งาเยโลยินสันดะมะเน่ผิดซี้ไปมั้ยติ๋นอะยิอ่องเมียนพุงาสุต้องเป้บะมั้ยปอริทารา नेलाटनो पोंडेंडरा चिम्यारा मुरो असिमिनिब्रा चनोम्यो याजाब्यमना कातपापियाजी ओचारो मुवा तो लीगारा रोगु नाजालुवारेब्रा नाजालुवारेब्रा तयारो कोंदरा मिम्या मुगो तामो मनायमे सेदनात्रा अटटनसोबे अतब्या टौनोम्याले पुजो तकाया पुमाबाब्रा चनोम्यो याजाब्यमना तनादो आबे कयुना सेताब्रो ओचारो मुवाब्रा ओचारो मुवाब्रा ก้าวล่ะบาบียาซาเปิมละบาตุบิเมเลงาโกรอเมี่ยนหาดีนี่ดีเฉิงคามามิงลายีกันดอต้วมมายีโชจิงมิงลาหมู่ปิมาหมดยีกันดออเปญจ้ามาเลยเตียเอานาจาไปแล้วปุ่นนาอีนี่เนี่ยดีหน้าเวสร้างให้หลุจังแกไปแล้ว ကွယ်တမှုစောစင်းမြတ်တော့မပြုတ်နိုင်ခဲ့ကြဘူးလားကွယ်မှန်လားပါကျွန်တော်မျိုးတို့လည်းတက်ရထားဘို့သူကာကွယ်ထားတော့လဲအရှင်မင်းတရားကြီးကိုလူသားသားဘောဓိတာရလက်တွင်မှာကာကွယ်ခွင့်မရလဲကြောင်းပါဗျာမှန်တော့ပါအသားသားကြီးတွေပေါ်ရိတာဆိုတဲ့လူလူဟာဗဒလက္ခဏာမန္တန်အစွမ်းရထားတာမဟုတ်တာမန်လူများထက်ခွန်အားပလောက်အစွမ်းကြီးမားတဲ့အစွမ်းကိုပိုက်ဆိုင်ထားတာကြောင့်ကျွန်တော်မျိုးတို့လည်းမတတ်နိုင်
真的啦，你别走呢，都老刚没忙皮阿我嘛，路大啥包里打啦，别牛阿卡拉里呢呢，阿苦罗潘西考上多少吧嘞？他妈的，我你那刚没念到皮阿，忙皮阿都打到嘛没有，路大啥包里打啦了对吗？阿念松路给阿。姑你给你背着我平安，姑你给你背着我。
เจ้าหนีไปเฉยๆอ่ะพอริกามีเนี่ยอยู่ๆงากูรอเมียกูพั้นซี้ขอซะมาเป้ยี้ตัวจองบาเลยวนตาหน่วยอยู่จ่อล้วนโฮ่เด้มหาตุฎะต้องมาตัวอ่ะเมยสิดาเลยพี่อ่ะพอริปัญญาเมียโซ่งชอบเด้ยกโซ่นักคนเปียดเอาเมย์ปองด้วยต้วยเนี่ยยิบปูซอมเลยลูกกะดีสกาชื่อแก่ด้วยตะกุโลส่งมาให้กินผิดอ่ะรู้สึกนานดอปาวินคนเปียดเอาเมย์ปองโซ่งเลยทาบิปูเตียมอะยีโอจ้าเลยอ่ะลูกเจ้ายกตงลงตัวละนี่รออ่ะนานดอเนี่ยอตวินใส่กูเทมมาเนี่ยกูปัญญาชื่อรู้มีดิมาบลูเบซูเนี่ยเวจုံด้วยจုံด้วยจ้าวยုံตงลงชิ้นสู่แล้วสิซูซี้เนี่ยไม่ใช่ผ่องนี่เหรอเนาะเราซูยน่ะตะคู่เลยสิเนาะด้อเนี่ยสู่สกามรู้ดานะมาดันซีเซยองค์ษาญาตกาเนี่ยมีเบียร์เยอะด้วยปูบันนี่ล่ะหุบเอาพี่เนาะเราเยชูมิงลาอเปียนมายาซาปิมระปุณณะโกกัตตภะเมษวะพญาชินฮ้อจาတော်มีแก่เลขาฮ้อจาไปมีกริปุแก่ปุเอริกริเป็ดเป็ดมาโอเวนเราซุยปูบันนี่ล่ะพี่เนาะพันมิถาเรตากองเบหมอซูมาเปลี่ยนหลุไปอยู่ท้องซําไม่อยู่นี่รอเลยพอดีปัญญาเมนซ้อมนักกูเป้ท่าได้กรณีตีโบด้วยหนุ่มด้วยอสูรละขันซินซาไปหมอบูปัญญาเต็มเปเจนหนองด้วยกรณีสกาตีเมยแก่เลยสู่ล่ะนี่รอตีบาระเลยไอ้นี่รอยาซาปิมนะปุณณะကိုပြန်ပြီးတော့တရားဟောဝင်ပြပါညာ။ยาซาปิมนะปุณณะကိုတရားဟောပြီးတာ ਨੇ ။နောက်တော့ဒီနေရာကိုဆက်ဆက်ပြန်လာခဲ့ပါမယ်။ဤတော့ယုံကြည်အောင်လို့လေ။နောက်တော့ရဲ့လက်မောင်းသွေးကိုဖောက်ပြီးတော့ပေးခဲ့ပါမယ်။ဟိုတက္ကသိုလ်ပြည်မာကြီးမှာပညာသင်ကြားကြစေမဟုတ်မမှန်တော့စကားအကျိုးနဲ့သောကိစ္စရက်တွေကိုနောင်တော့အနေနဲ့ဘယ်နှခါမှန်းပြောဆိုပြမှုခဲ့ဘူးလဲညီရှေ့မှာရှိခဲ့ဘူးတဲ့နောင်ရဲ့ညီကိုတန်ရောစင်ကိုထောက်ထားပြီးတော့နောင်တော့ရဲ့အဆုစကားကိုလက်ခံယူကြည့်ပေးလိုက်ပဲနောင်တော်ကသာဂရီစကားကိုအလေးထားပြီးတော့ဟောဒီစိတ်ချမင်းစစ်စစ်ပြန Thank you.
ကျွန်တော်ရဲ့ရစ်ပူဇော်မှုမှာပါဝင်ကျေးဇူးပြုကြတယ်၆ပြည်ကမေပေါင်းတို့ဒေနိုရဲ့အတွင်းကိုရုပ်ကစိုးနဲ့အားရစ်ပူဇော်တဲ့ပြုပြီးအရာသာရှိကြတဲ့ဒေနိုရဲ့အသားတွေရင်းရပြင်ပြုတ်ပြီးကျွန်တော်ကစားသုံးမှု တစ္ဆာမပြည့်မပြည့်မဲ့ပြန်ရောက်ရှိတယ်။နောင်တော်ဆိုခဲ့တဲ့ဂရီစကားအတိုင်းပြန်လာတော့မပြည့်ရဲ။နောင်တော်ရဲ့အသက်ပေးတရားမှာကြောက်ရုံနဲ့အကြောက်ပါဘူး။ဒီကောင်းတို့ကြီးကိုယ့်ရဲ့အသက်ပေးစိုးရိမ်များအကြောက်ပါ။ဒါကြောင့်မြတ်စွာဘုရားဟောကြားတဲ့တရားတော်ရှိခဲ့တဲ့အတိုင်းနောင်တော်ကပေးထားတဲ့ဂရီအတိုင်းတစ္ဆာမပြည့်မပြည့်စောက်တည်ခဲ့တဲ့ဥပုံညာကြောင့် ဒီတို့လက်တူရက်ချင်းတို့ကြောက်တာပါ။ဟိုလောက်ပါပြီ။မိမိရဲ့အသက်ဘေးနဲ့ရင်ဆိုင်ကြုံတွေ့နေရတာပါ။ရာဇာဗြဟ္မဏဘုံတော်ကိုပြန်ပြီးတရားဟောတယ်။အဲ့ဒီရာဇာဗြဟ္မဏဘုံတော်ပြန်ဟောတဲ့ဒေဂါထာတရားတွေဟာစံပြပါလေ။အဲ့ဒီဂါထာတွေရောက်မယ်။ တဲ့ဘေးတရားမှာမကြောက်မရွံ့ဖြစ်နေတာ။မဟုတ်ရပါဘူး။ဘုရားရှင်တို့မြည်ပြီးဟောကြားခဲ့တဲ့တရားတော်စီးပူးခြင်းဒီဂါထာတော်ဒီမြတ်တွေနဲ့မဆိုင်တော့အကျိုးကျေးဇူးကိုရရှိသေးတယ်။ဒါကြောင့်ဒီဂါထာတော်ရဲ့အနေအထိပ်ပဲကိုဒီလေးနဲ့မှတ်သားပြီးတော့တည်ခြင်းတရားကြောက်ရွံ့ခြင်းကိုသုံးသပ်ပြီးသား။အဲ့ဒီလောက်တော့မလာတော့ဘူး။ဒါဆိုရင်အဲ့ဒီလေးဂါထာ တံပိုးနဲ့ကကြီးမြတ်လာတယ်။အဲ့ဒီလေးကတော့အတွက်ဤတော့ရှိရတယ်။ရှင်ရဲ့စုလေးစုပြန်လဲပြစ်ဆက်ပူဇော်ပါမယ်။ကောင်းလာပါမြတ်။ပြမတတ်မြတ်မြင်းစင်စစ်ကဖောက်သွေးရင်ပြချီကနဲ့ကိုစုံပြီးသူသားကောင်မှာယတအာယုံခုံမင်တက်မဲ့လွန်လာကြောင်း ဘောရိတာရယေကိုနာမအမည်တပီးတွင်နေတယ်ဖြစ်မတတ်မင်းဟာဘောဓမာမြတ်စွာဘုရားလောင်းမဟာသုတ္တသုံးမင်းရဲ့တိလကုံတမာတိကုံမှုကိုယူသေးလင်းမြတ်ခြင်းများရှိလာတဲ့အပြင်ဘောဝကျတ္တအချိန်ကာလံရှောက်လမ်းမြတ်ပါရမီကရှိနေသေးတာကြောင့်မဟာသုတ္တသုံးမင်းထံကကတ္တပညာစွာဘုရားရှိရဲ့ ဒီကတော့နာကြတဲ့ဒီသွင်းညီသွားတဲ့အခါမှာတော့လူသားစာပေါ်ရီတာရာရဲ့ပူလောင်ပြင်းပြနေတဲ့စိတ်အစဉ်ဟာတခဏအတွင်းမှာပဲအင်းကြီးရတုခအကျိုးခံစားရရှိသူသွားပါတော့တယ်။ဒါကြောင့်လူသားစာပေါ်ရီတာရာဟာပေးထားတဲ့ဂတိလေးကိုရှိတဲ့အနေကသူ့အသက်ကိုထည့်သွင်းတောင်းဆိုလိုပါကတောင်းခံနိုင်ကြောင်းကိုလည်း မဟာတုတ္တသုံးမင်းအားတောင်းဆိုစီလိုက်ပါတယ်။ဉာဏ်ပညာကြီးမြတ်ပြီးအမျော်မြင်နဲ့ပြည့်စုံလာတဲ့ဘုရားတော်မဟာတုတ္တသုံးမင်းနဲ့အဓိကလူကြီးအချက်ကိုနောက်ထားပြီးပထမဆုံးတောင်းခံမှုဖြင့်သူ့အသက်တချင်ကို
ยาตับปัญญาจริงจุติยาอันนี้เนี่ยเยปูโซยันพันธุ์สีชาเลยชาวปีจองเมียปองลูกชุ่มหนองจริงกินลูกอัตเตอร์เบสลูกเบียนนั่งเช็ดกับเชียนซงต้องสูไลปาร์ตี้ที่กันลุยเช็ดกับนักท้าปีปัตมาซงต้องขังลูกพี่ตุกอัตเตอร์ตัดเชียงกูยาตับปัญญาจริง จุดยาอันนี้เนี่ยเย็บปูโซยันพันธุ์สีชาเลยชาวปีดองเมียปองลูกชุ่มหนองจริงกินลูกอัตเตอร์ฟีมาลูกปีอันนั่งเช็คอินซงต้องสูไลปาร์ตี้พี่อาลองมาหาตุ๊ดตาโตมาไม่เนี่ยที่ก้าเช็คพี่เต้ดูตาซาจีนบุกชาวจีนบุกตัดยาสูบีต้องขังไว้เด็ดขาดมาโร่ไอ้สูบไปไหนกันที่ใหญ่นั่นเอาส่ง ดาซาเจ้าผู้ช่างเจียนแต่ที่อาสูบพี่ยาสีไหลปีเดียข้ามาโลบริการะป่วยมือเปล่าพี่มูลาซาเมียนพี่มาจะพัวกูยามเลยยาสีตัวพายานาดีแตงกูเปลี่ยนพี่เมียนพี่เจียนดูมาสตูดาสูบพี่สั่นเลยต้องสูไหลพี่เอาบุคคลอยู่มือเก็บไว้